ກ່ອນທີ່ເວົ້າອັນນີ້ຕໍ່ໄປກະຖາມກ່ອນ ສາເຫດທີ່ດວງຈັນ ດວງອາທິດມັນເສົ້າໝອງ ມີອະໄລບ້າງ? ຕອບມາຄົນລະຂໍ້. ໜຶ່ງເມກ ສອງ ທັງດວງຈັນທັງດວງອາທິດລະວ່າ ສອງ ຂໍ້ທີສອງ ສຸລິຍຸປະລາຄາ ສາມ ຮະ ປາກົດການແຫ່ງທຳມະຊາດ ເອົາ ປາກົດການແຫ່ງທຳມະຊາດ ບໍ່ຕອບໃນພະສູດນະ. ບໍ່ໄດ້ມີ ບໍ່ເຄີຍໄດ້ຍິນບໍ່? ມັນມີຢູ່ໃນພະສູດຢູ່ຕົວະ ເມກນີ້ໜຶ່ງຂໍ້ໜຶ່ງຖືກຢູ່. ຂໍ້ທີສອງ ຕອບໃນພະສູດກັນນະ ອັນຕອບນອກພະສູດນີ້ມັນຊິກະຈາຍໄປເລີຍ. ເອົາສີ່ຂໍ້ ສາເຫດທີ່ພະຈັນພະອາທິດເສົ້າໝອງ ຄືມືດມົວນັ້ນນະ ສີ່ຂໍ້. ເພາະວ່າທຳມະຂອງພະພຸດທະເຈົ້ານີ້ເພິ່ນຊິເທດ ມີອຸປະມາອຸປະໄມນະ ອຸປະມາฉัນໃດ ອຸປະໄມກໍฉัນນັ້ນ. ເພິ່ນເວົ້າເລື່ອງດວງອາທິດ ແລ້ວກະ ຮະ ເມກ ເອົາ ຮະ ຝົນບໍ? ເອົາໃນຫຼັກກັນນະ ເອົາໃນຫຼັກ ເພາະວ່າໜ້າແລ້ງມັນບໍ່ມີຝົນ ມັນຄືມືດຫັ້ນນະ ແມ່ນບໍ່ລະ? ຈັນທະລຸປະຄາຄາ ເອົາໃນພະສູດເນາະ ເອົາພະສູດນະ ນີ້ກໍຖືກຢູ່ດອກ ແຕ່ວ່າພາສາໂບລານເພິ່ນຊິວ່າ ອະສຸລິນທະລາຫູເນາະ ສຸລິຍະປະລາຄາ ຫຼື ຈັນທະລຸປະລາຄາ ແຕ່ວ່າພາສາສະໄໝໃໝ່ກະນີ້ລະ ສຸລິຍະປະລາຄາ ຈັນທະລຸປະລາຄາ ກ່ຽວກັບດວງຈັນເນາະ ຈັນທະລຸປະລາຄາ. ຄັນໂບລານອີ່ຫຼີກະລາຫູອົມຈັນ ແມ່ນບໍ່? ຫຼືອີ່ຫຍັງເພິ່ນວ່າອີ່ຫຍັງກໍ ແມ່ນບໍ່? ກົບກິນເດືອນ ຈັ່ງຊັ້ນລະ. ນີ້ສອງຂໍ້ລະ ຂໍ້ສາມກໍຄື ຜົງທຸລີ ຂໍ້ສີ່ກໍໝອກເນາະ. ເອົາຕາມລຳດັບກໍໄດ້ ໜຶ່ງເມກ ສອງໝອກ ສາມຜົງທຸລີ ສີ່ ອະສຸລິນທະລາຫູ ນະ ກົບກິນເດືອນນັ້ນແຫຼະ ທີ່ເຮົາວ່າຈັນທະລຸປະລາຄາ ສຸລິຍະປະລາຄາ ຮະ ຜົງທຸລີຄືຢ່າງເຮົາ ອີ່ຫຍັງລະ ບໍ່ ອີ່ຫຍັງລະ ຝຸ່ນລົມພັດມານະ ຝຸ່ນກະຈຸຍກະຈາຍຂຶ້ນ ເຮົາກໍບໍ່ເຫັນຕາເວັນຈັ່ງຊີ້ນະ ມັນມືດມົວມັນເນາະ. ຫຼັງຈາກຝຸ່ນຫາຍໄປ ຮະ ເປັນຈັ່ງຊັ້ນລະ PM ບໍ່ ຫຼືລົມພັດຂີ້ຝຸ່ນກໍໄດ້ບັງນະ ຄືບໍ່ເຫັນຕາເວັນ ເພິ່ນວ່າ ດົນເຕີບຝຸ່ນຫາຍໄປຈັ່ງແຈ້ງ ແມ່ນບໍ່ລະ? ນີ້ລະສີ່ຂໍ້ນະ ມີໃນພະສູດ. ບາດນີ້ພະພຸດທະເຈົ້າເພິ່ນຊິຕັດ ນີ້ຄືອຸປະມາ ອຸປະມາฉัນໃດ ອຸປະໄມກໍฉัນນັ້ນເດ້ ບາດເພິ່ນທຽບກັບພົມມະຈັນ ຄືຄວາມປະພຶດທີ່ເສົ້າໝອງນະ ພົມມະຈັນທີ່ເສົ້າໝອງຂອງນັກບວດ ຟັງເດີ ກຸ່ມໃດເປັນນັກບວດ ມີສີ່ຂໍ້ຄືກັນ. ຫຼັງຈາກເວົ້າເລື່ອງທຳມະຊາດລະ ຄືດວງຈັນດວງອາທິດ ມັນເສົ້າໝອງສີ່ຂໍ້ແມ່ນບໍ່? ແລ້ວກໍ ພິກສຸທີ່ເສົ້າໝອງ ປະພຶດພົມມະຈັນເສົ້າໝອງ ກໍມີສີ່ຂໍ້ເໝືອນກັນນະ. ແຕ່ວ່ານີ້ໝາຍເພິ່ນເວົ້າສີ່ກັບສີ່ນະ ບາງໝ່ອງມັນຊິພໍ 16 ບາງໝ່ອງກໍພໍ 10 ຢູ່ດອກ. ອັນນັ້ນຄືແລ້ວແຕ່ພະສູດນະ. ຫົວຂໍ້ຕ່າງໆ ມັນຊິມີປຽບທຽບຈັ່ງຊີ້ລະ ຄືຈັ່ງອັນພະພິກສຸໄປເຫັນໜູນີ້ແມ່ນບໍ່? ຍ່າງໄປນຳທາງ ສະເດັດໄປຂ້າມທົ່ງຂ້າມທ່າໄປ ພິກສຸທັງຫຼາຍ ເທີເຫັນໜູບໍ່? ເຫັນພະເຈົ້າຂ້າ. ໜູມີກີ່ປະເພດ? ພິກສຸລາວກໍເລີຍງົງ ລາງເທື່ອກໍໄດ້ ນາງລູກກໍສະຫຼາດເນາະ ມີຫຼາຍປະເພດພະເຈົ້າຂ້າ. ນາງລູກກໍມີສີ່ປະເພດພະເຈົ້າຂ້າ. ປະເພດທີໜຶ່ງເປັນຍັງໄງ? ຂຸດແລ້ວໄມ່ຢູ່. ປະເພດທີສອງ ຢູ່ແລ້ວໄມ່ຂຸດ. ປະເພດທີສາມ ທັງຂຸດທັງຢູ່. ປະເພດທີສີ່ ທັງໄມ່ຢູ່ທັງໄມ່ຂຸດນະ. ຄືໝາຍເຫັນຂວາຍໜູ ເຫັນບໍ່ລະ? ເພິ່ນຊິເອົາອຸປະກອນຈາກທຳມະຊາດໂລດນະ. ເຫັນອີ່ຫຍັງເພິ່ນກໍສອນເຕົ່າຈັ່ງຊີ້ ໝາຊິກິນເຕົ່າ. ໃຫ້ດູກ່ອນພິກສຸທັງຫຼາຍ ເທີເຫັນອັນເຕົ່າໄໝ? ເຫັນພະເຈົ້າຂ້າ. ເຕົ່າມັນທຳໄມໄມ່ຖືກໝາຈິ້ງຈອກກິນໄດ້? ເພາະວ່າມັນຫົດອະໄວຍະວະເຂົ້າໄປໃນກະດອງພະເຈົ້າຂ້າ. ນັກບວດກໍເໝືອນກັນ ພິກສຸກໍເໝືອນກັນ ຖ້າບໍ່ຢາກເຈີພະຍາມານກິນກະຫົດອະໄວຍະວະ ຄືຕາ ຫູ ຈະມູກ ລີ້ນນັ້ນນະ ກາຍໃຈເຂົ້າໄປໃນກະດອງ ຄືສຳລວມໃນກາຍະຄະຕາສະຕິຈັ່ງຊີ້ ເພິ່ນຮຽກວ່າເທດແບບອຸປະມາອຸປະໄມ. ທີແລກໃຫ້ເບິ່ງເຕົ່າສາເກີນ ແມ່ນບໍ່ລະ? ເຕົ່າມັນບໍ່ຖືກໝາກັດ ຍ້ອນວ່າມັນຫົດແຂນຂາມັນເຂົ້າໄປ ຫົວຫາງ ໝາເລີຍກັດ. ຄັນນັກບວດນີ້ບໍ່ຢາກຖືກພະຍາມານກິນ ກະສຳລວມຕາ ຫູ ຈະມູກ ລີ້ນ ກາຍ ໃຈ ຈັ່ງຊີ້ນະ ຫົກຄືກັນແມ່ນບໍ່ລະ? ໜູຄືກັນບັດ ໜູເພິ່ນວ່າ ໜູປະເພດ ໜູມີສີ່ປະເພດ ປະເພດທີໜຶ່ງ ຂຸດແຕ່ໄມ່ຢູ່ ປະເພດທີສອງ ຢູ່ແຕ່ໄມ່ຂຸດ ປະເພດທີສາມ ທັງຂຸດທັງຢູ່ ປະເພດທີສີ່ ທັງໄມ່ຢູ່ໄມ່ຂຸດ. ບາງລູກກໍງົງແມ່ນວ່າ ເອະ ຫຍັງຂຸດໆ ຢູ່ໆ ຢູ່ໆ ຂຸດໆ ນັ້ນນະ ໝູ່ເຮົາຢູ່ໜູປະເພດໃດ? ຢູ່ແລ້ວໄມ່ຂຸດ ຫຼືຂຸດໄມ່ຢູ່ ທັງຂຸດທັງຢູ່ ຫຼືທັງໄມ່ຂຸດໄມ່ຢູ່ ທັງຂຸດທັງຢູ່. ໜູປະເພດທີ່ຂຸດທັງຢູ່ນີ້ຄືຫຍັງ? ຮະ? ທັງຂຸດທັງຢູ່. ເອົາຕອບໃຫ້ຕົງປະເດັນກັນນະ. ບໍ່ເຄີຍໄດ້ອ່ານແມ່ນບໍ່ສູດນີ້ ຫຼືບໍ່ເຄີຍໄດ້ຍິນເລີຍ? ທັງຂຸດທັງຢູ່ ໝາຍວ່າທັງຮຽນ ທັງປະຕິບັດນັ້ນນະ. ແມ່ນ ທັງສຶກສາປະຕິບຽນ ແລ້ວນຳມາປະຕິບັດ ຄືເທດເກັ່ງໆ ນີ້ລະ. ບໍ່ຕ້ອງເກັ່ງແລ້ວ ເວົ້າໄດ້ເບິດລະຢູ່ນີ້ ວ່າລະຊົ່ວທຳຄວາມດີ ທຳຈິດໃຈແຈ່ມໃສ ຜູ້ໃດກໍທ່ອງໄດ້ແມ່ນບໍ່? ແຕ່ວ່າຮູ້ໝົດແຕ່ອົດໄມ່ໄດ້ນີ້ນະ ແມ່ນບໍ່? ອັນນີ້ມັນມີຢູ່ນະ ທ່ານເຮັດໄດ້ນະ ຕ້ອງວ່າທັງຂຸດທັງຢູ່ນະ. ຄືຈັ່ງສິນຫ້ານີ້ ເຮົາກໍຮູ້ແມ່ນບໍ່? ໄມ່ໂຫດຮ້າຍ ໄມ່ມືໄວ ໄມ່ໃຈເລວ ໄມ່ຂີ້ປົ່ນ ໄມ່ໝົດສະຕິນີ້ ນີ້ເລີຍວ່າຂຸດ ແລ້ວກໍປະຕິບັດໄດ້. ຮູ້ສິນຫ້າຂໍ້ນີ້ຄືຂຸດ ປະຕິບັດໄດ້ນີ້ຄືຢູ່. ລວມກວ້າງໆ ກະທັງຮຽນເກັ່ງ ຮູ້ເບິດ ແລ້ວກໍປະຕິບັດໄດ້ເບິດ ຄືຮູ້ຈັກວ່າລະຊົ່ວທຳດີ ທຳຈິດໃຈແຈ່ມໃສ ແລ້ວປະຕິບັດໄດ້ ເປັນພະອະລະຫັນແລ້ວ ກໍສູງສຸດ ກໍຄືທັງຂຸດທັງຢູ່ ແບບພະອະລະຫັນທີ່ເພິ່ນເກັ່ງທາງພາສາ ອັດຖະປະຕິສຳວິທາ ແມ່ນບໍ່? ນິລຸດຕິປະສຳວິທາ ເກັ່ງພາສາ ເກັ່ງທັງເນື້ອຫາຂອງທຳ ທຳມະປະຕິສຳວິທາ ເກັ່ງທັງເລື່ອງທຳມະ ອີ່ຫຍັງອີກ ສີ່ຂໍ້ ປະຕິພານະປະຕິສຳວິທາ ເກັ່ງທັງຮຽນ ເກັ່ງທັງປະຕິບັດໄດ້ ແມ່ນບໍ່? ທັງຂຸດທັງຢູ່ ທັງໄມ່ຂຸດໄມ່ຢູ່ເດ້ບັດ ໄມ່ຂຸດໄມ່ຢູ່ ບໍ່ຮຽນພ້ອມ ທັງຖາມຫຍັງ ບໍ່ຮູ້ ບໍ່ຮູ້ ແລ້ວກໍບໍ່ຮູ້ຈັກຫຍັງນະ ສິນຫ້າຄືຫຍັງບໍ່ຮູ້ ມີຈັກຂໍ້ບໍ່ຮູ້ ແລ້ວກໍບໍ່ເຮັດນຳພ້ອມນັ້ນນະ. ນີ້ທັງບໍ່ຂຸດ ບໍ່ຢູ່ ບໍ່ຮຽນ ແລ້ວກໍບໍ່ປະຕິບັດ ແມ່ນບໍ່? ມືດມາມືດໄປ ຈັ່ງຊີ້ກໍໄດ້. ອັນທັງຂຸດທັງຢູ່ນີ້ ສະຫວ່າງມາສະຫວ່າງໄປ ຈັ່ງຊີ້ກໍໄດ້. ບາດນີ້ຂຸດແຕ່ໄມ່ຢູ່ ຮຽນ ຂຸດໄມ່ຢູ່ ຮູ້ເບິດແນ່ນອນ ປະໂຫຍກ 9 ປະໂຫຍກ 10 ກໍວ່າກັນນະ ຮູ້ຈັກເບິດ ແຕ່ວ່າບໍ່ຢູ່. ທີ່ອັນນັ້ນລະ ເຮົາໄດ້ເລື່ອງເລົ່າຟັງມາຕ່າງໆ ແລ້ວລາຍຕໍ່ໄປຊິເກີດຂຶ້ນທັງຂຸດ ຫຍັງລະ ຂຸດແຕ່ໄມ່ຢູ່ ວ່າຊັ້ນ ບາດຢູ່ແຕ່ໄມ່ຂຸດ ປະຕິບັດບໍ່ຮຽນ ຂຸດແຕ່ໄມ່ຢູ່ ໂອ້ຍ ຫຼືຫຍັງກໍ ຢູ່ແຕ່ໄມ່ຂຸດ ວ່າຊັ້ນ ວ່າຫັ້ນ ຢູ່ແຕ່ບໍ່ຂຸດ ບໍ່ຂຸດແຕ່ຢູ່ ຫຼົງເສົ້າໜູແລ້ວວ່ານະ ຢູ່ແຕ່ບໍ່ຂຸດ ບໍ່ບັດ ວ່າຫັ້ນຂຸດແຕ່ບໍ່ຢູ່ ບາດນີ້ຢູ່ບໍ່ຂຸດ ບໍ່ຮຽນ ແຕ່ ຮຽນແຕ່ວ່າປະຕິບັດ ບໍ່ຮຽນນີ້ໝາຍເຖິງວ່າບໍ່ເຂົ້າຫ້ອງຮຽນ ແຕ່ວ່າຄັນວ່າບໍ່ຮຽນທັງກາຍໃຈກໍຊິບໍ່ຖືກອີກເນາະ ເພາະວ່າພາສາທຳຕ້ອງຮຽນນັ້ນນະ ເພາະພຽງແຕ່ວ່າຊິເຂົ້າຮຽນໃນລະບົບ ຫຼືນອກລະບົບ ຫຼືຮຽນຕາມອັດທະຍາໄສນະ ສະໄໝໃໝ່ ຄັນເວົ້າຈັ່ງຊີ້ກໍບໍ່ຖືກອີກ ປະລິຍັດກໍຄືຮູ້ຈັກຕາ ຫູ ຈະມູກ ລີ້ນນັ້ນນະ ຄັນພາສາທຳເດ້ນີ້ເນາະ ເອົາເປັນວ່າເຮົາໃຊ້ພາສາໃຫ້ມັນຮ່ວມສະໄໝນຳຊະ ພາສານີ້ກໍສຳຄັນຢູ່ເດ້ ແບບມັນ ຄັນຊື່ກັນບໍ່ຮູ້ນີ້ກໍຂ້າກັນໄດ້ ຄືຄົນລາວໄປເມືອງໄທນີ້ນະ ເພິ່ນເວົ້າໄທນະ ເພິ່ນໜາວ ໄປຍາມໜາວ ເຫັນເຂົາດັງກອງໄຟນີ້ ລູ່ເຂົ້າໄປຜິງໂລດນັ້ນນະ ໂອ້ ໄຄແນ່ ເພິ່ນວ່າ ຄືມັນອຸ່ນນັ້ນນະ ແມ່ນບໍ່? ນີ້ພາສາເດ້ນີ້ ມັນອຸ່ນ ໄຄແນ່ ເພິ່ນວ່າ ຊຸມຄົນໄທ ມັນກໍຫຼຽວເບິ່ງແລ້ວ ແມ່ນບໍ່? ໄຄແນ່ ຕາກຶ່ງໃສ່ໂລດນະ ຍັງໄປຖາມຢູ່ລະ ໄຄດັງ ເພິ່ນວ່າ ໄຄແນ່ຍັງບໍ່ພໍນະ ໄຄດັງ ໄຄດັງ ເພິ່ນວ່າ ຄືຢາກຖາມວ່າຜູ້ໃດດັງຄືດີແທ້ນັ້ນນະ ເຂົາກໍລູຖີບບຶ້ມບັ້ມ ບຶ້ມບັ້ມແລ້ວນະ ກູນີ້ລະດັງນັ້ນນະ ຢ່າທຳຂ້ອຍ ເພິ່ນວ່າ ເຫັນໄຫຼຫຼຽວ ໂອ້ຍ ເຂົາກໍນຳແຮງກວ່າເກົ່າລະ ຢ່າທຳຂ້ອຍນະ ໂອ້ຍ ຈົນໂບບເນຍ ຂ້ອຍບໍ່ຂ້ອຍກໍລອງດູ ເພິ່ນວ່າ ເຂົາກໍເຮັດແຮງໆແລ້ວເນາະ ນີ້ຄືພາສານັ້ນນະ ຢາກສື່ໃຫ້ໝູ່ນັ້ນຮູ້ຢູ່ ແຕ່ວ່າຜູ້ຟັງມັນບໍ່ຮູ້ເລື່ອງນັ້ນນະ ແມ່ນບໍ່ລະ? ເອົາ ແບບວ່າຫັ້ນລະ ຄືພາສາທີ່ຫຼວງພໍ່ວ່າມື້ຄືນລະ ຫົວອ່ອນ ອີ່ຫຍັງກໍປັນຍາອ່ອນ ໃຈອ່ອນນີ້ ຊຶ່ງມັນຄວາມໝາຍຄົນລະຢ່າງເລີຍ ແມ່ນບໍ່? ເຮົາຢາກສື່ໃຫ້ຄົນຟັງນີ້ ມັນຈະໃຊ້ໃຫ້ມັນຖືກນະ ຢ່າຕ້ອງຂ້ອຍກໍຕາຍແລ້ວ ຄືມາຮອດນີ້ກັນເອົາພາສາເນາະ ການສື່ພາສາ ວ່າຊິວ່າອີ່ຫຍັງກອງຫັ້ນ ຄືໂງ່ວ່ານີ້ ສື່ພາສາຂອງຫັ້ນ ກ່ອນຊິວ່າອີ່ຫຍັງກ່ອນ ປະລິຍັດ ແມ່ນລະ ປະລິຍັດສ່ວນມາກເຮົາເຂົ້າໃຈວ່າຕ້ອງອ່ານໜັງສືຫຼາຍ ຟັງຫຼາຍ ແມ່ນບໍ່? ທ່ອງຫຼາຍ ອັນນີ້ກະຖືກຢູ່ ແຕ່ວ່າຫຼັກໆ ສະໄໝພຸດທະການເພິ່ນເອົາຮຽນຈາກນີ້ລະ ຕົວເອງເນາະ ຕາ ຫູ ຈະມູກ ລີ້ນ ກາຍ ໃຈນີ້ລະ ຍັງບໍ່ທັນໄດ້ຈາລຶກລົງໜັງສື ຍັງບໍ່ທັນໄດ້ມີເປັນຕູ້ ເປັນຊີດີ ເປັນເທບເດ້ແຕ່ກ່ອນ ມີແຕ່ຢາກພົ້ນທຸກກໍໄປຫາພະພຸດທະເຈົ້າແລ້ວ ນີ້ກໍຄືປະລິຍັດຂອງເຂົາເຈົ້າເນາະ ຄືໄດ້ຟັງເທດນີ້ລະ ນັ້ນລະກໍໄປຮຽນຮູ້ແບບປູໝັ້ນເພິ່ນນັ້ນ ຟັງຈາກຄືຄູບາອາຈານເພິ່ນຖາມນະ ພະໃຫຍ່ໆລະ ໄປປະຊຸມເພິ່ນວ່າ ທ່ານໝັ້ນນັ້ນ ໄມ່ມີຄູບາອາຈານ ຈະຮ່ຳຮຽນສຶກສາທີ່ໄຫນນັ້ນ ໂອ້ຍ ຜົມລະຟັງເທດຈົນວ່າຂີ້ຄ້ານພຸ້ນລະ ເພິ່ນວ່າ ຟັງເບິດມື້ເບິດຄືນ ຟັງຈາກໃສ? ຄູທັງຫົກນະ ເພິ່ນວ່າ ຕາ ຫູ ຈະມູກ ລີ້ນ ກາຍ ໃຈນະ ພະຜູ້ໃຫຍ່ກໍລະ ຫ້ວຍ ຄັນສອບໄປຫຼາຍແພ້ເພິ່ນເດ້ເຮົານະ ກໍເລີຍໄດ້ຢຸດໄປນັ້ນນະ ນີ້ກໍຄືການຮຽນຂອງພາກປະຕິບັດກໍວ່າໄດ້ເນາະ ຄືປະລິຍັດປະຕິບັດນີ້ເປັນໃນທິດທາງດຽວກັນ ຄືຈັ່ງປະຕິເວດຂອງພະພຸດທະເຈົ້າເປັນປະລິຍັດເຮົາ ໝາຍວ່າຜົນຂອງເພິ່ນທີ່ໄດ້ສຳເລັດມາແລ້ວຂອງພະອະລະຫັນທັງຫຼາຍ ເຮົາເອົາມາຮຽນບາດນີ້ ແມ່ນບໍ່ລະ? ເພາະເພິ່ນຈາລຶກໄວ້ ຄືສຳລວມຕາ ຫູ ຈະມູກ ລີ້ນ ເຮົາກໍໄດ້ຮຽນ ການມີສະຕິສຳປະຊັນຍະນີ້ລະ ການບັນລຸທຳໃນກ່ອນຊິເຖິງທຳໄດ້ ທັງເພິ່ນເປັນປະຕິເວດແລ້ວ ອີ່ມແລ້ວນັ້ນນະ ເພິ່ນຈັ່ງໄດ້ມາ ທີແລກກໍໃຊ້ມຸຂະປາຖະເດ້ ໝາຍຄືທ່ອງໃສ່ກັນ ອັນນີ້ມີສິດຖືກຫຼາຍກວ່າອ່ານໃນໜັງສືເພິ່ນນະ ເພາະໜັງສືທີ່ມັນພ້ຽນ ມັນຫຼຸດ ມັນຂາດໄປນັ້ນນະ ກໍຊິສືບຕໍ່ກັນມາ ອາດຊິຂາດຕົກບົກຜ່ອງ ຊົ່ວທີ່ອັນມາຮອດເຮົາ ຄັນມຸຂະປາຖະ ຄືຈັ່ງເຮົາທ່ອງນີ້ແຫຼະ ອາເສວະນາຈະພາກັນທ່ອງໄປນຳກັນນີ້ ຄັນຜູ້ໜຶ່ງອັນພ້ຽນໄປ ມັນກໍວັບອອກໂລດແມ່ນບໍ່? ຊິຮູ້ເລີຍວ່າອັນບໍ່ຖືກຫັ້ນນະ ທ່ອງໃໝ່ ອັນນີ້ລະຄືປະລິຍັດສະໄໝກ່ອນ ຄືຮຽນຈາກຕົວເອງ ໃນຕົວເອງ ກວ້າງສອກກາຍ ກວ້າງສອກຍາວວານາ ຄືມີສັນຍາໃນໃຈ ນີ້ຄືຢູ່ແຕ່ບໍ່ຂຸດເນາະ ສະຫຼຸບແລ້ວຄືບໍ່ຕ້ອງໄປຮຽນອີ່ຫຍັງຫຼາຍ ຮູ້ຈັກເຈົ້າຂອງ ອີ່ຫຍັງກໍບໍ່ຮູ້ດອກ ແຕ່ວ່າຮູ້ຈັກເຈົ້າຂອງນີ້ກໍເຖິງທຳໄດ້ຄືກັນແມ່ນບໍ່ລະ? ບໍ່ຮູ້ອີ່ຫຍັງດອກ ຂ່າວກໍນັ້ນນີ້ກໍບໍ່ຮູ້ ສູດອັນນັ້ນນີ້ກໍບໍ່ຮູ້ ແຕ່ວ່າຮູ້ຈັກເຈົ້າຂອງ ສ່ຳຂ້າມທະເລນະ ທີ່ເວົ້າໃຫ້ຟັງນະ ດັອກເຕີກັບອັນພໍ່ໃຫຍ່ລາວບໍ່ໄດ້ຮຽນໜັງສືນັ້ນນະ ພາຍເຮືອຂ້າມທະເລ ອັນດັອກເຕີກໍຖາມວ່າ ອັນພໍ່ໃຫຍ່ ເຈົ້າໄດ້ຮຽນຈົບອີ່ຫຍັງນະ? ໂອ້ຍ ບໍ່ຈົບອີ່ຫຍັງດອກ ປ.4 ກໍບໍ່ຈົບຈ້ອຍດອກ ເອົາໄກ່ແລກອອກ ໂອ້ຍ ຊີວິດນີ້ເບິດໄປ 25% ແລ້ວເດ້ນີ້ ວ່າຊັ້ນ ຮູ້ບໍ່ວ່າ ອີຫຍັງຜະສົມກັບຫຍັງຈັ່ງເປັນນ້ຳ ບໍ່ຮູ້ແລ້ວ. ຮູ້ແຕ່ພາຍເຮືອຂ້າມໄປນັ້ນ ນັ້ນລະເບິດໄປແລ້ວ 50 ເປີເຊັນຫັ້ນນະ ໄຟເດ້. ໂອ້ ບໍ່ ສູດວິທະຍາສາດອີຫຍັງຜະສົມກັນຈັ່ງເປັນໄຟ. ໂອ້ຍ ກໍບໍ່ຮູ້ແຫຼະ ຮູ້ແຕ່ວ່າຢາກແກງຢາກຕົ້ມກໍດັງຂຶ້ນໂລດຫັ້ນນະ. ຮູ້ແຕ່ວ່າຮ້ອນກໍເອົາໄປປິງກໍອຸ່ນແລ້ວນະ. ໂອ້ຍ ຊີວິດເບິດໄປຫຼາຍແລ້ວເດ້ນີ້ ເກືອບ 100 ເປີເຊັນແລ້ວເດ້ນີ້. ວິທະຍາສາດ ພູມິສາດ ຄະນິດສາດ ໄດ້ຮຽນບໍ່? ໂອ້ຍ ບໍ່ໄດ້ຮຽນ. ນັ້ນລະ ເບິດເລີຍຊີວິດ ເບິດ 100 ເປີເຊັນເລີຍ. ວ່າຄຶ້ມມາບຶ້ມບຳບຶ້ມບຳ ຝົນຊິມານະ ຄຶ້ມມາ. ໂຕຮູ້ບໍ່ວ່າຝົນຊິຕົກນີ້? ໂອ້ຍ ຕົກແລ້ວ ຄັນມັນຮ້ອງປານນີ້ວ່າ ໂຕໄດ້ຮຽນວ່າຍນ້ຳສາດບໍ່ວ່າ? ໄດ້ຮຽນບໍ່ວ່າຍນ້ຳສາດ? ອີຫຍັງວ່າຍນ້ຳສາດ? ຄືຮູ້ຈັກການເອົາໂຕລອດໜີຕາຍຍາມຕົກນ້ຳນັ້ນ. ໂອ້ຍ ບໍ່ໄດ້ຮຽນແລ້ວຊັ້ນ ຊີວິດກໍເບິດຄືກັນ 100 ເປີເຊັນວ່າຊັ້ນນະ. ແຕ່ວ່າພໍ່ໃຫຍ່ມັນໄດ້ຮຽນໄດ້ບາດວ່າຊັ້ນ. ລອຍນ້ຳເປັນ ວ່າຍນ້ຳສາດວ່າຊັ້ນ. ຝົນບຶ້ມບຳບຶ້ມບຳມາກໍ ຫ້ວຍ ຕົກກໍປີ້ນເຮືອແລ້ວ ຕົກເຕີກໍຂີ່ພູນ້ຳອ່ອງໆແລ້ວວ່າຊັ້ນ. ບໍ່ໄດ້ຮຽນວ່າຍນ້ຳສາດວ່າຊັ້ນ. ນັ້ນລະຄືຮູ້ເບິດຫັ້ນນະ ທາງນອກ ແຕ່ວ່າບັດທີ່ເອົາຕົວລອດມັນບໍ່ຈັກຫັ້ນນະ. ນີ້ກໍຄືບາງເທື່ອເຮົາຮຽນເກີນເນາະ ຮຽນຫຼາຍ ອັນນັ້ນອັນນີ້ ຈັ່ງຊັ້ນຈັ່ງຊີ້ນະ. ວ່າຖ້າຄວາມທຸກເກີດທີ່ຈິດ ມັນຕັດມັນບໍ່ໄດ້ນະ. ປວດຫົວນຳເຂົາກໍມີເດ້ ແຕ່ວ່າເບິ່ງຂ່າວປວດຫົວນຳເຂົາໂລດ ຄຶດຍາກນຳເຂົາ. ນີ້ກໍຄືໝາຍຄວາມຮູ້ຜູ້ອື່ນ ແຕ່ຮູ້ຈັກເຈົ້າຂອງນັ້ນນະເນາະ. ນີ້ທຳນອງນີ້ລະ ນັ້ນລະ ຈັ່ງວ່າ ເພິ່ນວ່າຊິມີໜູມີສີ່ປະເພດ ເຮົາຢູ່ໜູປະເພດໃດລະບັດ? ເອົາໜູປະເພດໃດກໍເລືອກເອົາໂລດແມ່ນບໍ່? ເອົາໂງ່ວັນນີ້ກ່ອນ ມັນຊິສວຍຕໍ່ໄປແບບດ່ວນນະ. ນີ້ຄືຄຳສອນພຸດທະເຈົ້າທີ່ແມ່ນຊິບໍ່ຍົກບາລີມາ ກໍໃຫ້ເຂົ້າໃຈວ່າເພິ່ນຊິມີເທດຫຼາຍແບບນະ ຕອບບັນຫາກໍຄືກັນ. ຈັ່ງວ່າເຮົາວ່າ 84,000 ພະທຳມະຂັນ ຄືໃຫ້ຢາແຕ່ລະຄົນ ປ່ວຍປະສົບບັນຫາ ແມ່ນຊິທຸກຢູ່ ແຕ່ວ່າບັນຫາເຈີບໍ່ຄືກັນ ເພິ່ນກໍໃຫ້ຢາຖືກຫັ້ນນະ ເລີຍຫາຍທຸກເລັວນະ. 84,000 ພະທຳມະຂັນ ແມ່ນວ່າເປັນຂໍ້ໆ ນີ້ຄືຄວາມໝາຍຫຼາຍ ຫຼາຍກວ່າ 500 500 ກໍຄວາມໝາຍກໍຄືຫຼາຍ. ພິກສຸ 500 ນະ ໂຈນ 500 ນີ້ຄືໝາຍມັນຫຼາຍ ອາດຈະບໍ່ເຖິງກໍໄດ້ ຈາກສອງໄປລະເປັນພະຫຸວະຈະນະແມ່ນບໍ່? ພະຫຸພົດນີ້ ຈາກສອງຈາກສາມ ລາງເທື່ອກໍ 400 300 ນີ້ເພິ່ນເອີ້ນວ່າ 500 ໂລດນະ. ຢ່າໄປງົງເລື່ອງພາສາ ພິກສຸ 500 ໂຈນ 500 ຄັນຫຼາຍຄັກໆ ຄື 8,000 84,000 ນີ້ຄືຫຼາຍຄັກນະ. ຈັ່ງວ່າໄດ້ຄຸຍກັນເລື້ອຍ ລາງເທື່ອອັນຄືມີຈັ່ງຊີ້ ເພິ່ນໄປນັບບໍ່ ຈັ່ງໃດ ຈັ່ງຊັ້ນຈັ່ງຊີ້ ຄືສຳນວນພາສາບາລີຫຼາຍ ແມ້ແຕ່ຂະໜາດອີ່ຫຍັງ 20 ຢ່ອນໜຶ່ງ ເອກູນະວິສະຕິເນາະ ຜູ້ຮຽນບາລີ ວິສະຕິນີ້ຄື 20 ຄັນນັ້ນ 19 ນີ້ວ່າເອກູນະວິສະຕິ ແປວ່າ 20 ຢ່ອນໜຶ່ງເນາະ 20 ຢ່ອນໜຶ່ງນະ. ອີ່ຫຍັງ 20 ຢ່ອນໜຶ່ງ 19 ເນາະ. ນັ້ນພາສາບາລີ ລາງເທື່ອເຮົາຮຽນຊິງົງ. ນະວະມື້ນີ້ ນະວະກໍແປວ່າໃໝ່ ນັ້ນແປວ່າເກົ່ານີ້ເນາະ ແລ້ວແຕ່ວ່າບໍລິບົດໃດ. ມັນຊິຍາວ ໂງ່ວັນນີ້ບາດ ຫຼັງຈາກເພິ່ນເວົ້າເລື່ອງດວງຈັນດວງອາທິດ ມັນເສົ້າໝອງມີເຫດແລ້ວ ແມ່ນບໍ່? ເພິ່ນກໍຫັນມາຖາມພິກສຸຄືກັນວ່າ ເຫດໃຫ້ພົມມະຈັນເສົ້າໝອງມີສີ່ຢ່າງ ອະໄລບ້າງ? ພິກສຸກໍຕອບໄປຄືກັນກັບໝູ່ເຮົາຫັ້ນລະ ຄຶ້ມຟ້າຄຶ້ມຝົນແດ່ ອັນນັ້ນອັນນີ້ແດ່ ເພິ່ນກໍເລີຍມາສະຫຼຸບຫຍໍ້ໆວ່າ ມີສີ່ຢ່າງ ຄືໜຶ່ງ ລອງທາຍກັນ ຄືນກໍເວົ້າໄປລະສອງຂໍ້ ຍັງອີກສອງຂໍ້ ພິກສຸທີ່ເຈີບັນຫາຢູ່ຄູ່ມື້ນະ ເປັນເລື່ອງເປັນລາວຢູ່ຄູ່ມື້ນະ ມີສອງຂໍ້ເວົ້າໄວ້ເດ້ມື້ຄືນ ສະຕິສະຕັງລະວັງໃຫ້ດີເດີ ຜີຫຼວງ ກໍຍັງວ່າຢູ່ ສອງຂໍ້ ອີກສອງຂໍ້ເດີບັດ ນະ ເຊໄປເຊມາ ໃຫ້ມັນນັ້ນ ອັນ ໃຫ້ມັນເປັນຕົວສໍຄືກັນນະ ສຸລາເມໄລ. ຂໍ້ທີສີ່ບັດ ລະວັງໄວ້ເດີນີ້ ຜູ້ໃດກໍໄດ້ ຕຽມໄວ້ຂອບຄຸນບັກເອກເດີ ຜູ້ໃດກໍໄດ້ ຜູ້ນັ່ງໃກ້ໆ ຮະ ສະຕິກໍເອົາລະເດ ສະຕັງກໍເອົາລະເດ ສອງຂໍ້ ສຸລານະກໍສາມຂໍ້ລະ ອີກຂໍ້ໜຶ່ງ ສະຕິບໍ່? ບໍ່ ສະຕິນີ້ ຄັນສຸລາເມລະຍະຂອງເມົານີ້ໄປທຳລາຍສະຕິ ອັນນີ້ຕ່າງຫາກ ສະຕິສຳປະຊັນຍະ ທຳທີ່ທຳໃຫ້ອີ່ຫຍັງລະ ສະຕິໂສລະຈະບໍ່? ທຳທີ່ທຳໃຫ້ງາມນະ ສະຕິແມ່ນບໍ່? ຫ້ອຍແມ່ນບໍ່? ຂັນຕິຕົວະ ຂັນຕິຕົວະ ຂັນຕິໂສລະຈະ ທຳທີ່ທຳໃຫ້ງາມ ເອົາ ສະຕິສຳປະຊັນຍະ ທຳເປັນອຸປະກາລະມາກຕົວນີ້ເນາະ ສຳປະຊັນຍະຄືປັນຍາ ໂງ່ມານີ້ອີກຂໍ້ດຽວ ທີ່ທຳໃຫ້ພົມມະຈັນເສົ້າໝອງ ສະຕິ ສະຕັງ ສະຕັງ ສະຕີ ສຸລາ ລວມຂອງເມົາເບິດເດ້ນະ ຢາມ້າ ເຮໂຣອິນ ຝິ່ນ ກັນຊາ ຄືມັນເປັນທຳລາຍສະຕິນະ ບໍ່ວ່າແຕ່ອັນນັກບວດແມ່ນ ນັກບໍ່ບວດກໍເສົ້າໝອງຄືກັນແມ່ນບໍ່? ແຕ່ວ່າເພິ່ນເນັ້ນເອົາວ່າ ເພິ່ນສອນພິກສຸນະ ຕອນນັ້ນ ກໍເລີຍເນັ້ນເອົາສີ່ຂໍ້ ທຽບກັບດວງຈັນດວງອາທິດເສົ້າໝອງນະ ໜຶ່ງ ສະຕັງນີ້ ຄັນມີສະຕັງບໍ່ມີສະຕິນີ້ກໍຊິບຫາຍຄືກັນເນາະ ສະຕິນີ້ຕ້ອງປະຕິບັດໃຫ້ມາກໆ ບໍ່ຜິດ ຄັນອັນອື່ນ ອັນຄວາມພຽນມາກກໍຍັງຜິດຢູ່ເດ້ ເຮັດໃຫ້ເຮົາ ນີ້ນະ ຄວາມພຽນນີ້ເຮັດໃຫ້ຟຸ້ງຊ່ານກໍມີ ກໍຍັງເດີນຈົງກົມເບິດມື້ ບໍ່ມີໂອກາດພັກຫັ້ນນະ ແລ້ວກະສະມາທິໜັກກະເກີດຂີ້ຄ້ານຄືກັນ ຈິດສຸກບໍ່ຢາກເຮັດຫຍັງ ບໍ່ຢາກເຮັດຫຍັງນັ້ນນະ ບໍ່ຢາກພໍ້ໃຜຫຍັງຊີ້ລະ ສຽງລົບກວນນີ້ ສັດທາມາກໆ ເຮັດໃຫ້ງົມງາຍໄດ້ຄືກັນ ຄັນປັນຍາຫຼາຍ ຈະເລີນແຕ່ປັນຍາ ວິເຄາະວິຈານຈັ່ງຊັ້ນຈັ່ງຊີ້ ກໍຟຸ້ງຊ່ານຄືກັນ ກາຍເປັນສັນຍາເຂົ້າໄປອີກ ບາດສະຕິຫຼາຍໆ ບໍ່ເປັນຫຍັງ ເພິ່ນວ່າ ຮູ້ສຶກຕົວເມື່ອຄິງຫັ້ນນະ ສະຕິມາປັນຍາເກີດ ສະຕິຕະເຫຼີດເກີດປັນຫາ ຂໍ້ທີສີ່ຄື ເຮັດໃສ່ກັບເວລາ ຂໍ້ທີສີ່ຄື ມິດສາອາຊີວະ ແປວ່າລ້ຽງຊີວິດທີ່ຜິດເນາະ ນີ້ຄືອັນເຫດໃຫ້ພົມມະຈັນເສົ້າໝອງ ອະທິບາຍຂໍ້ແລກຄືກັນ ຄືສະຕິເປັນໄພຕໍ່ພົມມະຈັນ ບໍ່ວ່າຈະ ເພິ່ນກໍຕັດຕົງກັນຂ້າມເດ້ດອກ ບໍ່ມີຮູບລົດກິ່ນສຽງໃດຊະນະຍິງໄດ້ ມັນຮູບລົດກິ່ນສຽງຂອງບຸລຸດກັນ ຕັດກັບບຸລຸດກະບໍ່ມີຮູບລົດກິ່ນສຽງໃດຊະນະບຸລຸດ ນອກຈາກສະຕິຈັ່ງຊີ້ນະ ໂດຍສະເພາະພິກສຸນະ ເພິ່ນຈະວ່າ ອານົນເພິ່ນຖາມເນາະ ຈະປະຕິບັດຈັ່ງໃດກັບສະຕິ ໃນເມື່ອມາກ່ຽວຂ້ອງລະ ມາກ່ຽວຂ້ອງເກື້ອກູນກັນໄປ ໜຶ່ງ ອານົນ ຢ່າໃຫ້ເຫັນ ພະອານົນກໍເລີຍວ່າ ຖ້າຈຳເປັນຕ້ອງເຫັນລະພະເຈົ້າຂ້າ ຢ່າພູດດ້ວຍ ຖ້າຈຳເປັນຕ້ອງພູດດ້ວຍນະ ຕັ້ງສະຕິໃຫ້ດີເນາະ ສະຫຼຸບແລ້ວຄືມີສະຕິນັ້ນລະ ພະນີ້ເຫັນບໍ່ ຄັນເຮົາໄປຂາດສະຕິນີ້ກໍເປັນຟຸ້ງຊ່ານຄືກັນເດ້ ເພີ້ເຈີ້ໄປແມ່ນບໍ່? ຕັ້ງສະຕິຄືໝາຍຄວາມວ່າ ຍາມທີ່ສື່ອອກນີ້ ຍາມທີ່ສື່ອອກໄປກໍມີສະຕິ ບໍ່ເປັນຫຍັງ ນັ້ນ ຂໍ້ສຳຄັນຄືມີສະຕິສຳປະຊັນຍະນະ ເພາະວ່າການບໍ່ເຫັນນີ້ ມັນກໍບໍ່ໄດ້ແລ້ວ ມັນວ່າ ພະນີ້ຄັນຊິເວົ້າປັດຈຸບັນກໍໃຫ້ອອກເດ້ ເກື້ອກູນຫຼາຍກວ່າພໍ່ອອກເນາະ ພໍ່ອອກນັ້ນສ່ວນໜຶ່ງກໍຄືເຂົາຮູ້ຈັກຫຼາຍ ສອງກໍຄືໜ້າທີ່ເຂົາກໍໄປຫາຢູ່ຫາກິນ ນັ້ນລະ ຄັນແບບວ່າ ຄັນເວົ້າພື້ນວ່າບໍ່ໃຫ້ອັນເຫັນກັນນີ້ກໍຕາຍນະ ຈັ່ງວ່າພະພຸດທະເຈົ້າເພິ່ນກໍຮູ້ເບິດແລ້ວລະ ພຽງແຕ່ວ່າໃຫ້ອານົນນີ້ເປັນຜູ້ສອນນະ ເພິ່ນກໍຊິຕັດໄປຕາມລຳດັບແມ່ນບໍ່ລະ? ຖ້າຈຳເປັນຕ້ອງເຫັນແລ້ວພະເຈົ້າຂ້າ ຢ່າພູດດ້ວຍ ອານົນກໍຄິດປັບເລີຍ ເອະ ເຫັນກັນບໍ່ຄຸຍດ້ວຍ ບໍ່ເວົ້າດ້ວຍ ຊິເປັນຈັ່ງໃດເນາະ? ຖ້າຈຳເປັນຕ້ອງພູດດ້ວຍແລ້ວພະເຈົ້າຂ້າ ຕັ້ງສະຕິໃຫ້ດີນະ ເພິ່ນກໍມີລຳດັບຂອງເພິ່ນນະ ມີສະເຕັບ ມີຂັ້ນມີຕອນແມ່ນບໍ່? ບ່ອນວ່າເພິ່ນປຶດໄປແລ້ວ ວິໄນແຕ່ລະຂໍ້ກໍຄືຕ້ອງມີຜູ້ທຳຜິດ ຄັນຕັດກ່ອນນີ້ ຄັນຊິມີລູກນ້ອງຖຽງແມ່ນບໍ່? ຈັ່ງຊັ້ນຈັ່ງຊີ້ ຈັ່ງຊີ້ຈັ່ງຊັ້ນ ຄັນພະອົງຍັງຮອດຄູ່ມື້ນີ້ ຫຼວງພໍ່ວ່າມັນຊິຫຼາຍລ້ານຂໍ້ຢູ່ວິໄນແມ່ນບໍ່? ເພາະວ່າມັນສິ່ງອັນນັ້ນອັນນີ້ເຂົ້າມານະ. ອາຊີວະ ກ່ຽວກັບສະຕີກໍໃຫ້ປະຕິບັດຈັ່ງຊີ້ລະ ເຫັນລະດັບແມ່ໃນບັດ ລາງຄົນກໍໃຊ້ອະສຸພະເນາະ ພິຈາລະນາເປັນປະຕິກູນ ທີ່ຫຼວງປູ່ໜ້າວ່າ ມີຈີ້ເສົາໄປຢາມນະ ພິຈາລະນາຜູ້ບ່າວຂີ້ເຕັມທ້ອງເດີ ຄັນພະໜຸ່ມເພິ່ນວ່າ ພິຈາລະນາຜູ້ສາວຂີ້ເຕັມທ້ອງເດີ ກໍມີອະສຸພະ. ແຕ່ວ່າຫຼັກອີ່ຫຼີນີ້ ຄັນຜູ້ເຖິງທຳແລ້ວ ຊິມອງເປັນທາດດິນນ້ຳລົມໄຟ ດິນນ້ຳລົມໄຟ ຄືໝາຍຄວາມວ່າ ຄັນຂະຫຍັບໄປເຖິງຕົວນັ້ນບໍ່ໄດ້ ກໍມີຂັ້ນໜຶ່ງຢູ່ວ່າ ຄັນລຸ້ນແມ່ກໍມອງເປັນແມ່ຈັ່ງຊີ້ນະ ລຸ້ນເອື້ອຍກໍມອງເປັນເອື້ອຍ ລຸ້ນນ້ອງມອງເປັນນ້ອງ ລຸ້ນໝູ່ມອງເປັນໝູ່ ລຸ້ນລູກລຸ້ນຫຼານເປັນລູກເປັນຫຼານຈັ່ງຊີ້ນະ. ເນີ້ຍ ມັນຢູ່ທີ່ໃຈຂອງເຮົາແມ່ນບໍ່ລະ? ແມ່ນທີ່ໃຈຂອງເຮົາ. ລາງຄົນນັ້ນບໍ່ຈຳເປັນຕ້ອງເຫັນຜູ້ຍິງດອກ ລາງຄົນວ່າວບໆແວມໆ ແລ້ວກໍກະສັນຢາກສິກ ມັນກໍຢູ່ທີ່ໃຈຄືກັນ. ແຕ່ສະໄໝກ່ອນຍັງບໍ່ຊົງນຸ່ງເສື້ອ ກໍປັນຫາຂົ່ມຂືນບໍ່ຫຼາຍປານນີ້ເດ້ ແມ່ນບໍ່? ສະໄໝ ຣ.5 ຍັງບໍ່ຄ່ອຍນຸ່ງເສື້ອກັນນະ ຜູ້ຍິງປ່ອຍ ແລ້ວກໍປັນຫາຂົ່ມຂືນບໍ່ຫຼາຍ ນີ້ສະແດງວ່າມັນຢູ່ທີ່ໃຈ ຢູ່ທີ່ການມອງ ຄືວ່າ ແຕ່ອ້າຍກັບນ້ອງຍັງອາບນ້ຳນຳກັນກໍບໍ່ເປັນຫຍັງ ລົງຫຼິ້ນນ້ຳ. ນີ້ກໍຄືເພິ່ນວ່າໃຫ້ມີສະຕິທຸກຢ່າງ ມອງ ຄັນສະຕິບໍ່ສົມບູນກໍມອງທີ່ວ່າເປັນເອື້ອຍ ເປັນພໍ່ ເປັນແມ່ ເປັນນ້ອງ ເປັນລູກ ເປັນຫຼານນະ. ຄັນລະດັບປຶກກໍມອງເປັນອະສຸພະ ເປັນຈະເລີນມໍລະນະສະຕິໄປຈັ່ງຊີ້ລະ ເພາະວ່າຢາແກ້ກິເລດມັນຫຼາຍຂໍ້ເນາະ. ສະຕິ ສະຕັງ ບາດກ່ຽວກັບສະຕັງນີ້ກໍຄື ນັ້ນລະ ທີ່ເວົ້າດູໆກໍຢ້ຳອີກ ທາງເຮົາກໍບໍ່ມີປັນຫາດອກ ປັນຫາຄືໃຊ້ໜີ້ໃຫ້ເບິດກໍພໍແລ້ວເນາະ. ທາງເຂົາເຈົ້ານັ້ນມີ ຄຳວ່າເຂົາເຈົ້ານີ້ ບາງວັດທີ່ເປັນຂ່າວ ເປັນພັນລ້ານ ອາດຊິເຖິງໝື່ນລ້ານ ມັນຫຼາຍ ໄປຈັ່ງໃດວະ ມັນຫຼາຍ ກໍຮົ່ວໄປທາງນັ້ນທາງນີ້ ຜູ້ໃດກໍຢາກເປັນພີ່ເປັນນ້ອງແມ່ນບໍ່? ອັນມີເງິນ ຍາດຕິໂກໂຫຕິກາບໍ່ຈັກກັນກໍມາແລ້ວບາດ ຫຼວງພີ່ໂລດນັ້ນນະ ປ່ຽນຈາກຫຼວງພໍ່ໄດ້ບາດ ທ່ານຕ້ອງການฉัນอะไรเจ้าข้າ ໄປແລ້ວບາດ ອັນນັ້ນຄືກັນ ເພິ່ນກໍຊິກາຍຈາກຫຼວງພໍ່ກັບຫຼວງພີ່ ພໍ້ກັນດູບາດ ຊັອບປິງກໍເອົາ ເງິນກໍທະລັກເຂົ້າມາແມ່ນບໍ່ ຈາກການເທດດີ ມີອັນສື່ສານກະຈາຍໄປຊ່ວຍ ວ່າເປັນພະດີ ສອນຕົງສອນຖືກ ກະເງິນກໍໄຫຼເຂົ້າມາ ແນວອອກກໍລິໂຕນນຳແມ່ນບໍ່? ຄັນແມ່ນທ່ານພໍ່ໃຫຍ່ອາລົງກົດກໍວ່າ ຊ່ວຍເຫຼືອຄົນແກ່ເດັກແມ່ນບໍ່? ວັດຈະປິດແລ້ວນະ ອີກ 3 ເດືອນ ຫັ້ນບໍ່ປິດຈັກເທື່ອນະ ເປັນກຸສະໂລບາຍຫາເງິນ ສັດທາ ອີຫຍັງກໍມາເກັດຕິງ ອັນນີ້ເຂົາກໍກຳລັງວິເຄາະຢູ່ເດ້. ນັ້ນລະ ເລື່ອງເງິນ ແຕ່ກໍຕ້ອງປະຕິບັດ ມັນທະລັກອອກໄປຫັ້ນນີ້ ເອົາໄປເອົາມາກໍລຸ້ນຕໍ່ໄປ ນີ້ລະ ເສັດກໍເສັດສອງເລື່ອງເລີຍ. ທັງເຮົາບາດນີ້ ທີ່ມີຂໍ້ໜຶ່ງຫ້າມຮັບເງິນຮັບທອງຂອງພິກສຸນີ້ ພິກສຸ ລວມສາມະເນນນຳບໍ່? ໂອ້ ສາມະເນນກໍຊາຕາລູເນາະ ຊາຕາລູ ປະລະຊັດຕະປະຕິກະຫານາ ເວລະມະນີ ສິກຂາປະທັງ ສະມາເນນ ເວັ້ນຈາກການຮັບເງິນຮັບທອງຄືກັນ ສາມະເນນກໍໄດ້. ເພິ່ນຖືວ່າງູເປັນອະສະລະພິດຫັ້ນນະ ອະສະລະພິດ ຄັນເຮົາຮັບມາແລ້ວນີ້ ຕ້ອງສະຫຼະ ເພິ່ນວ່າ ສະຫຼະ ອັນພິກສຸກັນໃນທ່າມກາງສົງ ຍົກໃຫ້ສົງ ກະບໍ່ແມ່ນວ່າຜູ້ໃດຜູ້ໜຶ່ງເກັບໄວ້ ກະເອີ້ນທາຍົກທາຍິກາ ຜູ້ທີ່ໄວ້ເນື້ອເຊື່ອໃຈໄດ້ດູແລສາສະໜາ ຍາມທີ່ຕ້ອງການຢາກຊື້ຢູກຊື້ຢາຫຍັງກໍບອກເຂົານັ້ນນະ. ແຕ່ວ່າຢ່າໃຫ້ໄປເກີນນັ້ນ ວັດຖຸທີ່ເຮົາເອົາອອກໄປ. ບາດນີ້ໃນເມື່ອມັນບໍ່ມີຜູ້ຮັບໃຫ້ ເຮັດຈັ່ງໃດບາດ? ຫໍ່ດີໆ ເພິ່ນວ່າ ຫໍ່ດີໆ ໄປໃກ້ແມ່ນ້ຳ ໝູນໆໆ ຫຼັບຕາໄວ້ ໝູນໆໆໆ ດຶກໄປເລີຍ ຢ່າກຳນົດວ່າມັນຕົກໃສນະ. ຫາຍໄປເລີຍ ຢ່າໄປນຳເອົາ. ຢ່າຄືບາງເຖົ້າຖິ້ມຢາແລ້ວກໍນຳເອົາຄືເກົ່ານະ ເດັກຖິ້ມແລ້ວກໍໄປນຳຫາຄືເກົ່າ ຍາມຫິ້ວມາອັນເງິນນີ້ຄືກັນ ໝູນໆ ແຕ່ຕອນໝູ່ບອກວ່າໃຫ້ສະຫຼະນັ້ນ ຕົກປຸກ ໝູໜີກູແລ້ວ ຊິມານຳເອົາບໍ່ໄຫວແບບນັ້ນ ຖິ້ມຄືຖິ້ມອີ່ຫຼີນັ້ນນະ ມັນຈັ່ງບໍ່ເປັນໄພ ເພິ່ນວ່າ ນັ້ນລະ ໄພຕາມມານະ. ມັນກໍຈຳເປັນສຳລັບຄາລະວາດ ແຕ່ວ່າສຳລັບພະພິກສຸນີ້ ຄັນບໍ່ຢາກໃຫ້ມັນກັດ ກໍຄືໃຫ້ຍາດໂຍມໄວຍາວັດຈະກອນ ຜູ້ດູແລວັດວາອາຮາມ ດູແລຊ່ອຍນັ້ນນະ. ຄູ່ມື້ນີ້ມັນນີ້ລະ ຕາຍຍ້ອນນີ້ລະ ຫໍ່ໃຜຫໍ່ມັນ. ແມ່ນແທ້ ອາດຕະມາໄມ່ຮັບປັດໄຈນີ້ແຮງຫຼາຍ ເພາະວ່າໂຍມກໍອອນຊອນແມ່ນບໍ່? ທ່ານໄມ່ຮັບປັດໄຈທຳໄງເຈົ້າຄະ? ເອົາເລກບັນຊີມາ ເພິ່ນວ່າ ປຶບປັບ ແຮງຫຼາຍກວ່າຜູ້ຮັບບາດ. ນີ້ສອງຂໍ້ເປັນອາວຸດປະຫານ. ຂໍ້ທີສາມ ຂອງມຶນເມົາທຸກຢ່າງນະ ແຕ່ເມົາຊີວິດກໍພໍແຮງແລ້ວແມ່ນບໍ່? ເມົາສຸລາຄືນ້ຳທີ່ກັ່ນໝັກດອງໄວ້ ເມໄລຄືສິ່ງທີ່ບໍ່ທັນໄດ້ດອງນັ້ນນະ ລວມທັງວາຍ ທັງກັນຊາ ຢາມ້າ ເຮໂຣອິນ ຂອງເມົາທຸກຊະນິດ ມັດຊະ ກໍສິນຂໍ້ຫ້ານີ້ລະເນາະ. ຈັ່ງວ່າຜູ້ເຖົ້າລະຂອບຄຸນບັກເອກເດີ ມື້ວານ ທີ່ຊ່ວຍຂ້າພະເຈົ້າໄມ່ໄດ້ເຊລັກຈັກລັກຈັກ ສຸລາເມລະຍະມັດຊະປະມາ ສຸລາເມລະຍະນີ້ຄືກິນເປັນໄລຍະໄລຍະ ບາງຄົນບໍ່ເປັນຫຍັງດອກເນາະຫຼວງພໍ່ ວ່າຊັ້ນ ໄປຖາມປູ່ຫຼ້າ ປູ່ຫຼ້າ ກິນເປັນໄລຍະໄລຍະ ມັນກໍເມົາເປັນໄລຍະໄລຍະ ຕັບແຂງເປັນໄລຍະໄລຍະ ບ້າເປັນໄລຍະໄລຍະ ຊິບຫາຍເປັນໄລຍະໄລຍະ ເພິ່ນເນາະ. ຜູ້ເຖົ້າຕອບດີເວີຍ ນັ້ນລະ ເຮົາດີແລ້ວ ບໍ່ລັກຈັກລັກຈັກ ມີຜູ້ໄປກະ ນັ້ນລະ ຄັນມີຕົວນີ້ມັນຊິເສົ້າໝອງ. ບໍ່ວ່າແຕ່ກິນເຫຼົ້າເນາະ ອີ່ຫຍັງເຮັດໃຫ້ເມົານະ ເສົ້າໝອງໂລດນະ ແມ້ແຕ່ຢາເນາະ ຮະ ນັ້ນລະ ເຮັດໃຫ້ເສົ້າໝອງນັ້ນນະ. ທາງທີ່ດີຄືບໍ່ໃຫ້ມັນມາໃຫ້ເຮົາເມົາຊະເນາະ ເມົາແຕ່ຊີວິດນີ້ກໍພໍລະ. ນັ້ນນະ ມັນຈັ່ງບໍ່ເສົ້າໝອງ. ຂໍ້ທີສີ່ ບາດ ມິດສາອາຊີວະ ລ້ຽງຊີວິດຜິດ ລ້ຽງຊີວິດທີ່ຜິດ. ເຮັດຈັ່ງໃດລ້ຽງຊີວິດທີ່ຜິດ? ແມ່ນໂຍມກໍຮູ້ແລ້ວ ຂາຍຢາບ້າ ເຮໂຣອິນ ຝິ່ນ ກັນຊາ ແມ່ນບໍ່? ລ້ຽງແມ່ນ ອັນນີ້ກໍໄດ້ເນາະ ດູໝໍເນາະ ດູໝໍ ເຈິມລົດ ໝູ່ນີ້ກໍແມ່ນຊິມີສ່ວນເອົາມາໃຫ້ກໍເນາະ ເຮົາກໍບອກສອນໄປນຳຢູ່ວ່າແທນບໍ່ອະທິບາຍເຂົ້າເຈົ້າຂອງໃນນີ້ກໍໄດ້ ມັນຫຼາຍຄົນ. ໂອ້ຍ ກໍສອນຢູ່ດອກ ອັນຂັບດີໆ ຊັ້ນຕົວະ ນ້ຳມັນເຕັມແລ້ວບໍ່ ຈ່າຍເບິດບໍ່ ກໍຖາມຊັ້ນເນາະ ຫຼືງວດໆ ຫຼືຜ່ອນໆ ໂອ້ຍ ຜ່ອນລະຫຼວງພໍ່ ເພິ່ນ ເອົ້າ ຂັບດີໆ ວ່າຫັ້ນ ຮູ້ວ່າມັນ ນີ້ເຂົາເຮັດແຕ່ງມາດີລະ ລົດຈະໄປຖອດນັ້ນຖອດນີ້ເດີ ຄັນມໍເຕີໄຊກໍໄດ້ ຄັນຖອດນັ້ນມັນຊິເສຍສູນ ຂີ່ໄປກໍຕາຍ ຕາຍ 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 ຕາຍ. ອັນຮູ້ຈັກເບິດແລ້ວລະຫຼວງພໍ່ ຊິຟ້າວໄປ ເອົ້າ ຮູ້ຈັກຄືມາເຈິມ ຄັນຫຼວງພໍ່ບໍ່ຂຽນຍັນໃຫ້ບໍ່ໝັ້ນໃຈນະ ຂຽນຍັນໃຫ້ແລ້ວບໍ່ວ່າຂີ່ໄປຂີ່ແຂ່ງເຂົາເດ້ ວ່າຊັ້ນ ຄືໃຫ້ເຕືອນປະໝາດ ບໍ່ໃຫ້ປະໝາດນັ້ນນະ ຄວາມໝາຍຄືບໍ່ໃຫ້ປະໝາດນະ ບໍ່ກ້າຈະຕີຫຼຽວເຫັນຍັນກໍຄືພໍ້ຫຼວງພໍ່ວ່າ ຫຼວງພໍ່ວ່າບໍ່ໃຫ້ປະໝາດ ແບບປູ່ຄູນເພິ່ນວ່ານັ້ນນະ ມາເຈິມນຳເພິ່ນ ເພິ່ນກໍເຈິມໃຫ້ຢູ່ ແຕ່ວ່າມັນລົ້ມບໍ່ ຄືເລື່ອງໃດ ມັນລົ້ມນະ ເລີຍມາຖາມເພິ່ນວ່າ ຫຼວງພໍ່ນະ ເຈິມຍັງໄງ ອັນຜົມຍັງລົ້ມຢູ່ ມຶງຂີ່ເທົ່າໃດ 120 ໂອ້ຍ ກູລົງຕັ້ງແຕ່ 90 ເພິ່ນວ່າ ກູລົງຕັ້ງແຕ່ 90 ມັນ 120 ນັ້ນນະ ມັນຂີ່ 120 ຄິດພໍ້ຢູ່ບໍ່? ມັນແລ່ນຮອດ 90 ກູກໍລົງແລ້ວນະ. ໂອ້ ພະຍາລົມດວນແລ່ນເຖິງຢູ່ບໍ່ 90 40 50 ນີ້ເນາະ. ປູ່ຄູນບໍ່ທັນໄດ້ລົງດອກ ຄັນ 40 50 90 ນີ້ປູ່ຄູນລົງແລ້ວອັນນັ້ນ. ມັນ ຫຼວງພໍ່ເຈິມບໍ່ດີບໍ່ຕິ? ມຶງແລ່ນເທົ່າໃດ 120 ວ້າຍ ກູລົງແຕ່ 90. ອັນນີ້ຄືກັນ ຍາມເຂົາລົ້ມເຂົາເພມາ ຫຼວງພໍ່ເຈິມບໍ່ດີບໍ່? ມັນກໍຊິເອົາແບບປູ່ຄູນ ມຶງແລ່ນຫຼາຍປານໃດ ຄັນແລ່ນເລັວກູລົງໂລດເດ້ ວ່າຊັ້ນ. ນີ້ກໍຄືຊຸມຊົນເຮົານະ ບໍ່ແມ່ນເຈິມຫາເງິນນະ ເຈິມຍ້ອນໃຫ້ກຳລັງໃຈເຂົາ. ລາງລາຍເຂົາກໍບໍ່ມີຂາຍດອກ ບໍ່ໄດ້ເອົາໄຄມາເດີ ຫຼວງພໍ່ມັນເປົ່າ ງວດໜ້າກໍນຳບັກຕຳແຍມາກໍໄດ້ດອກ ວ່າຊັ້ນນະ. ຕຳແຍໝາມຸ້ຍວ່າຊັ້ນເນາະ. ນີ້ແຫຼະ ຄືຊຸມຊົນເຮົາ ເຮົາຫຍອກກັນໄດ້ນະ ແມ່ນບໍ່ມີຫຍັງ ຂໍໃຫ້ເຂົາມີກຳລັງໃຈ ມີສະຕິ. ຕົວສຳຄັນຄືສອນເຂົານຳ ບໍ່ແມ່ນວ່າເຈີມໃຫ້ກໍເອົາເຕັມທີ່ໂລດ ຂັງແລ້ວ ບໍ່ແມ່ນ ຢ່າປະໝາດຄືເກົ່ານະ. ນີ້ຄັນເຮົາລ້ຽງດ້ວຍການຫາກິນນຳເຈີມນຳຈິ້ມ ດູໝໍສະເດາະເຄາະ ສະເດາະເຄາະຕໍ່ຊະຕານະ ຊະຕາຕົກໃຕ້ຄິ້ວ ຕ້ອງເສຍຈັ່ງຊັ້ນຈັ່ງຊີ້. ເອົາໄປເອົາມາພັດລືມເບິ່ງໃຫ້ຂອງ ນົກເຕະກະດູກຊ່ວງຫັກຈັ່ງຊີ້ກໍບໍ່ໄດ້. ກໍຍັງສັດທາກັນຢູ່ເດ້ ຜູ້ສັດທາແມ່ນບໍ່? ເປັນນຳກຳເພິ່ນນະ ເພິ່ນດູຄິ້ວຢູ່ແລ້ວ. ກໍຄືເກົ່າ. ຄັນເຮົາພິຈາລະນາ ຄັນເກັ່ງອີ່ຫຼີ ເພິ່ນຄືໃຫ້ນົກເຕະດູກຊ່ວງຈັ່ງຊີ້ນະ ແມ່ນບໍ່? ອັນນີ້ຄືກັນ ຄັນຫາລ້ຽງຊີບແບບພະນີ້ ເພິ່ນບໍ່ໃຫ້ແມ້ແຕ່ທຳຢາເພິ່ນເດ້. ທຳຢາກໍບໍ່ມີ. ສະເດາະເຄາະຕໍ່ຊະຕານັ້ນນີ້ ດູຫຸນດູດາວ ຫາກິນແບບແຫງນໜ້າບໍ ສ່າຍໜ້າບໍ ເບິ່ງດິນບໍ ແຫງນໜ້າຄືດູດວງ ໃຫ້ໂຍມ ອີ່ຫຍັງກະ ກົ້ມໜ້າຄືດູອັນນີ້ເນາະ ດູໝໍ ສ່າຍໜ້ານີ້ຄືຫຍັງ ສ່າຍໜ້າ ສະເດາະເຄາະບໍ? ແຕ່ພະສາລີບຸດເພິ່ນກິນແບບບໍ່ມີໜີ້ເນາະ. ຄັນປຸຖຸຊົນ ພະປຸຖຸຊົນກິນແບບມີໜີ້ ກິນແບບສ່າຍໜ້າ ແບບແຫງນໜ້າ ແບບຫຍັງລະ ມິດສາອາຊີວະລະ ສະຫຼຸບແລ້ວເນາະ ຄືເປັນເງິນເປັນທອງ ບໍ່ຕ້ອງຊື້ດອກໂຍມ ບູຊາອົງລະ 999 ໂອ້ ກໍບູຊານັ້ນລະ ຄືຊື້ແມ່ນບໍ່? ແມ່ນບໍ່? ພາສາພະ ສະຫຼຸບແລ້ວກໍຢ່າໃຫ້ເປັນເງິນເປັນທອງ. ຄັນຢາກໃຫ້ເພິ່ນກໍບໍ່ຜິດດອກວ່າ ເພິ່ນເອົາໄປນິມົນ ເອົາຄ່ານ້ຳຄ່າໄຟເດີ ຈັ່ງຊີ້ກໍກຳກັບນຳກໍໄດ້ ຄ່ານ້ຳຄ່າໄຟ ຫຼືແລ້ວຕາມອັດທະຍາໄສ ແຕ່ບໍ່ໃຫ້ໄປຊື້ຢາບ້າ ເຮໂຣອິນ ຝິ່ນ ກັນຊາ ກໍວ່າໄປກໍໄດ້ ເພາະວ່າແນວແຕ່ເຮົາຊິເວົ້າພາສານຳກັນຈັ່ງໃດນະ ພະກໍຊິບໍ່ໄດ້ຫາກິນທາງນີ້ນະ ຕ່າງຄົນຕ່າງສະຫຼາດກັນ ແມ່ນໃຫ້ມາເພິ່ນກໍໃຊ້ໃນກິດຈະກຳທີ່ເປັນປະໂຫຍດໃນໂຍມຕ້ອງການນະ ຄືຈັ່ງໄປບິນບາດນະ ນັກຮຽນນັ້ນ ເພິ່ນໃຫ້ຄ່ານ້ຳຄ່າໄຟເດີ ເຮົາກໍເກັບໄວ້ຍາມສຸກເສີນ ກໍຄ່ານ້ຳຄ່າໄຟນັ້ນນີ້ນະ ຢູ່ໃນກິດຈະກຳນະ ກໍອ່ອນລົງ ສຳລັບບໍ່ໃຫ້ມັນເສົ້າໝອງນັ້ນນະ. ສີ່ຂໍ້ເນາະ ອະທິບາຍໄປຫຼາຍ ມັນຊິເຂົ້າບໍ່ທັນນະໂຍມກໍໄດ້ ນີ້ກໍໄດ້ ວ່າເອົາໄປຫຼາຍ ມີແຕ່ທຳມະທຳເມົາຢູ່ບັດນີ້ ບັນລຸຫຼືຍັງໂຍມ ບັດນີ້ວ່າເນາະ. ທ້າຍທີ່ສຸດກໍຂໍອະນຸໂມທະນາສາທຸການນະ ເອົາແບບຫຍໍ້ໆ ເຫດເສົ້າໝອງຂອງພະຈັນຄືເມກໝອກເນາະ ແລ້ວກໍອະສຸລິນຕະລາຫູ ແລ້ວກໍຜົງທຸລີ ເຫດເສົ້າໝອງຂອງພົມມະຈັນ ນັກບວດຜູ້ຕ້ອງການພົ້ນທຸກສົງສານ ກໍມີສີ່ຂໍ້ ສະຕິ ສະຕັງ ແລ້ວກໍສຸລາ ຂອງມຶນເມົາທຸກຊະນິດ ແລ້ວກໍມິດສາອາຊີວະ ສີ່ຂໍ້. ໃນເຊົ້ານີ້ກໍຂໍນຳໄປພິຈາລະນາ ນຳມາປະຕິບັດ ເຮົາກໍຊິພົ້ນຈາກຄວາມເສົ້າໝອງ ສ່ອງແສງເປັນພະຈັນພະອາທິດຈ້າ ຢູ່ໃນດວງ ຢູ່ໃນບັນຍາກາດໃຈເຮົາກໍຈ້າ ເຫັນຄວາມໄປຄວາມມາຂອງການເກີດດັບໄດ້ฉัນນັ້ນຄືກັນ. ເອວັງກໍມີດ້ວຍປະກາລະຊະນີ ເອວັງມັນຈັ່ງລົງໄດ້. ກາບພະພ້ອມກັນບັດ. ໃຄຢູ່ຕົວນີ້ ຟັງນຳຢູ່ສອງຮູບນີ້ ເກັ່ງໆ ຊິບໍ່ມີເຊດອກເນາະ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ກາບ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ກາບ ກາບ. ລະວັງ ກາບ. ລົດມາພໍດີບໍ່? ອ້າວ ກາບພ້ອມກັນ ກາບພ້ອມກັນ. ອໍ ແຈ້ງຈ່າງປ່າງແລ້ວຕອນ ເປັນຈັ່ງໃດ ໃຈແຈ້ງຈັກໜ້ອຍບໍ່? ທາງນອກແຈ້ງແລ້ວ ພໍບໍ່ມົວກໍຍັງດີເນາະ. ເທດຈົນແຈ້ງແລ້ວໃຈແຈ້ງກໍຖືວ່າໄດ້ຜົນແລ້ວເນາະ ບໍ່ເມື່ອຍຄາງກະໄຕ. ເອົາຈົນແຂ້ວຂູຫຼາຍກວ່ານີ້ ບໍ່ຈັ່ງແຈ້ງກໍບໍ່ໄຫວເດ້ເນາະ. ຈຳປູວ່າລະເທດ ທັງມືທັງອັນນີ້ ຍາມເພິ່ນເທດນະ ມືປັດກະໂຖນຕົກບຳເນາະ ພະຫຼາຍໆງຽບກິບນະ. ໂອ້ ເທດແຮງຈົນວ່າກະໂຖນປິວເລີຍເນາະເຮົາ ບາດນີ້ ເປັນໃດກິເລດປິວບໍ່ລະ ວ່າຊັ້ນເນາະ. ນີ້ເຮົາກໍຄືກັນ ເທດຈົນແຈ້ງ. ໄປລະປ້ອມ ອອກຫາກິນບາດນີ້ ເທດຄືຈັ່ງຊິບໍ່ກິນອີ່ຫຍັງເດ້ເນາະ ສຸດທ້າຍກໍຫິວຄືເກົ່າ. ໄປ ປິດ.